ລ້າງມືແມ່ ເອີຍ ລ້າງມືໃຫ້ ລ້າງໜ້າໃຫ້. ຊິໄປໃສ? ໂອ້ ສະບາຍດີໄໝລູກ? ສະບາຍດີຊິ. ສະບາຍດີນະລູກ ສະບາຍດີ. ສະບາຍດີເລັວ. ເຮັດເປັນກໍບໍ່ຢາກເຮັດໄດ້ດຽວນີ້ນະ. ມາລູກມາ ສະບາຍດີ. ອາລົມບໍ່ດີ ອາກາດຮ້ອນບໍ່? ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມແລງ. ສະຫວັດດີຄ່ະ. ຊິພາກັນໄປໃສ? ຊິພາກັນໄປໃສອາລິດ? ຮະ? ພານ້ອງອາລິດອອກຮັບເງິນເດືອນນຳພໍ່ເຖົ້າມີໜ້ອຍນະເນາະ. ຊິອອກນາພີ່ນ້ອງເນາະ ອອກໄປຫຼິ້ນນານຳພໍ່ເຖົ້າແມ່ເຖົ້າບໍ່? ສົ່ງເດ້ ຄືເປັນແນວນີ້. ພ້ອມແລ້ວ. ໄປ. ຍິ້ມກະ ຍິ້ມ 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 ຍິ້ມ. ມັນຮ້ອນ. ນ້ຳແລ້ວແຫຼະ. ນ້ຳກໍນົມ. ດຽວຊິພາອອກນາເນາະພີ່ນ້ອງ ໄປຫຼິ້ນນຳພໍ່ເຖົ້າແມ່ເຖົ້າ. ພໍ່ເຖົ້າມີກໍໃຫ້ອອກໄປຮັບເງິນເດືອນເພິ່ນວ່າ. ພໍດີແຫຼະ ອອກໄປຫຼິ້ນນາເລີຍເນາະ. ພ້ອມບໍ່? ຄັນພ້ອມແລ້ວຍິ້ມ ພ້ອມແລ້ວຍິ້ມ. ຍິ້ມ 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 ຍິ້ມ. ຈະເອົາໄປນະ ຄັນໄດ້ ເອົາຕິ. ໄປ ດຽວຊິພາອອກນາພີ່ນ້ອງ ອອກນາພີ່ນ້ອງເນາະ. ຕອນນີ້ຊິ 6 ໂມງແລ້ວ ຍັງແດດຢູ່ພີ່ນ້ອງ. ໂພດວ່າເອົ້າ ໂພດວ່າຮ້ອນເນາະ ລົມກໍຈົນຊິບໍ່ມີ ເອົ້າ ເຫັດປວກແລ້ວຄັນແນວນີ້ພີ່ນ້ອງ. ແຕ່ເກົ່າກໍປະມານ 3-4 ມື້ 5 ມື້ນີ້ເຫັດປວກອອກແລ້ວ ຄັນເອົ້າແດດແນວນີ້ ຝົນບໍ່ຕົກ. ບໍ່ຮູ້ວ່າປີນີ້ຊິອອກຫຼາຍບໍ່ພີ່ນ້ອງເນາະ ຕ້ອງລໍລຸ້ນ. ຄັນເອົ້າແບບນີ້ຫຼາຍມື້ ຈັກ 3-4 ມື້ນີ້ອອກແລ້ວເຫັດປວກ ຄັນຝົນບໍ່ຕົກ. ຄັນຝົນຕົກນີ້ມັນຫ້ວຍເບິດພີ່ນ້ອງ ມັນບໍ່ຄ່ອຍອອກ. ຄັນບໍ່ແດດນີ້ກໍບໍ່ອອກອີກເດ້. ເອີຍ ຜູ້ໃດນັ່ງລົດນີ້ ຊິອອກນາບໍ່? ຈື່ຢູ່ບໍ່ອອກນານະ? ບໍ່ໄດ້ອອກແຕ່ເຫິງແລ້ວ ມັນຮ້ອນມັນແດດກໍບໍ່ໄດ້ພາອອກໄປຫຼິ້ນພີ່ນ້ອງ. ບໍ່ມີບ່ອນຢູ່ ຢູ່ນາກໍຈັກຊິຢູ່ໃສ ຢູ່ເຮືອນກໍຮ້ອນ ຮົ່ມໄມ້ຮົ່ມຕອກກໍບໍ່ຄ່ອຍມີ. ຄັນບໍ່ອາກາດດີໆ ຍາມອາກາດເຢັນໆ ຈັ່ງພາອອກເນາະ ກັບຊ່ວງຄ່ຳໆ ແນວນີ້ເນາະ. ຊ່ວງນີ້ກໍວຽກຫຼາຍ ຈັກເຮັດຫຍັງເຮັດຢາ ກໍເລີຍບໍ່ຄ່ອຍໄດ້ວ່າງໄປຫຼິ້ນ. ດູດມືຢູ່ໃສຢາກນົມນັ້ນເນາະ. ເອີ ເອົາໄປນີ້ ຄົນນັ້ນດຶງ ຄົນນີ້ດຶງໄປ ແລ້ວບໍ່ໄດ້ກິນນົມແລ້ວ. ມື້ນີ້ໄດ້ອອກນາໄປຫຼິ້ນນຳພໍ່ເຖົ້າແມ່ເຖົ້າແລ້ວ ອາລິດ ຊິຈື່ນາຢູ່ບໍ່ເດ້? ໂອ້ຍ ເພິ່ນຍິ້ມ ເພິ່ນເຄີຍຂີ່ລົດພີ່ນ້ອງ ຂີ່ລົດແລ້ວບໍ່ມີໄຫ້ ຂີ່ເບິດມື້ກໍໄດ້. ເຄີຍຂີ່ລົດແລ້ວ ເຄີຍເລາະແລ້ວເດ້. ແມ່ໃຫຍ່ເພິ່ນພາເລາະ ຍາມແລງຄືຕ້ອງໄດ້ເລາະເດ້ ເວລາເພິ່ນ ຍາມມື້ເຊົ້າເພິ່ນຕື່ນນອນໜ້ອຍໜຶ່ງ ບໍ່ເທົ່ານັ້ນ ແຕ່ເລາະຍາມມື້ແລງກັບຍາມເຊົ້າ. ແມ່ໃຫຍ່ເພິ່ນພາເລາະຍາມມື້ເຊົ້າໆ ກັບຍາມມື້ແລງຄ່ຳໆ ເລາະບ້ານ. ບໍ່ກ້າ ບໍ່ເທົ່າເລີນຂຽວເລີຍ. ຂຽວແລ້ວກະລາວຈັກໜ່ອຍລາວກໍຊິໄດ້ດຳແລ້ວ ອີກ 20 ກວ່າມື້ເນາະ. 20 ກວ່າມື້ກໍໄດ້ດຳແລ້ວພີ່ນ້ອງ ກະບໍ່ໄດ້ເຫິງ. ຮອດແລ້ວລູກ ຮອດແລ້ວ ຮອດແລ້ວ. ມາຮອດນາແລ້ວພີ່ນ້ອງ. ອ້າວ ກິນໂລດແຫຼະ. ປ້າ ໂທອີກທາງໜຶ່ງນະ. ສະຫວັດດີນ້ອງ ສະຫວັດດີ. ຖັງກະແລັມເອົາມາໃຫ້ເດີແມ່ເຖົ້າ ພໍ່ສັ່ງ. ຫວາຍ ເຍີກັບໃຜ? ສະຫວັດດີ. ເຮີ້ຍ ໂອ້ ນ້ອງເອີຍ ເໝີຍບໍ່? ນ້າສາວເໝີຍບໍ່? ຮະ? ຜູ້ໃດມາແລ້ວ? ມາຫຍັງນີ້ຫູ? ມາຫຍັງ? ມາຫຍັງ? ບອກເຖົ້າຕິລະ ວ່າ ແນວ ຈື່ໄດ້ບໍ່? ເອີ ຍິ້ມ ຈື່ໄດ້ບໍ່? ຢູ່ໃສນີ້ຈື່ໄດ້ບໍ່? ຈື່ໄດ້ຢູ່ບໍ່? ກັບຍາຍຄືໃສ່ຊຸດສີດຽວກັນບໍ່? ຮະ? ຢ້ານເຂົາບໍ່ຮູ້ບໍ່? ອຸ້ຍ ອຸ້ຍ. ຊົງໆ ເຊັງໆ. ເຮີ້ຍ ຫັ້ນນະ ເຮີ້ຍ ຊິສ່ຳກັນລະ ຖາມ ເຈົ້າກັບນ້ອງ ເບິ່ງເນາະ ແຂນໃຜໃຫຍ່. ໂອ້ ແຂນຈົນຊິສ່ຳກັນແລ້ວ ໜ້າເດ້ຊະ ໜ້າກໍຈົນຊິສ່ຳກັນ. ເຕະ ເຕະ ເຕະເລີຍ. ອອກມາຫຼິ້ນນາພີ່ນ້ອງ ໄປຫາແຕ່ໜູວົງຫາ ເລາະ. ມັນເປັນຍ້ອນຍຸກບໍ່ວອນ? ໂອ້ຍ ມັນໃສ່ກະໂປງເນາະ ຍ້ອນຍຸກເນາະ. ລຸງເສືອເຮັດຫຍັງກິນເດ້? ແກງເຫັດປົວ ສະບາຍດີ. ຍັງບໍ່ເບິດບໍ່? ຍັງບໍ່ທັນໄດ້ແກງ ບໍ່ໄດ້ແກງ. ເອົ້າ ຄືວ່າ ແກງຢູ່ ຄືວ່າມື້ຄືນນີ້ເຫັນ ຄືແກງເຫັດລະໂງກ ເຫັດລະໂງກກັບອັນນັ້ນ ປາ. ເອີ ຫຼາຍເມນູໂພດ. ອັນເຫັດໄຂ່ເພິ່ນກໍຍັງບໍ່ໄດ້ຈີ່ ຈົນມັນເນົ່າ. ໂອ້ ມັນເປື່ອຍ ມັນອັນ ເອີ ມື້ແລ້ວ ແມ່ນລະ ເອົາມາແລ້ວມັນເປື່ອຍ ກໍຖືກນ້ຳຖືກລຸກ. ໂອ້ ເອົາມາແກງເນາະ ແກງ ໂອ້ ສອງໜ້າຫຼານເພິ່ນ. ແຂງໃດ ໂອ້ຍ ມັນຫຼາຍມື້ແລ້ວ ຢູ່ນຳກັນ ທຳຕູດມັນແນ່ ໄອ້ ແຫ້ນໝູ ເຮີ້ຍ ຫິວນົມແລ້ວ ໃສ່ ຊຸດອະໄລຂອງເທີນີ້? ຊຸດຊິງ ຫຍັງປາກນັ້ນ? ເອີ ບໍ່ຈື່ບໍ່ເຮືອນນີ້? ບໍ່ຈື່ບໍ່? ຈື່ຢູ່ ຍິ້ມນະແມ່ນລະຈື່. ຈື່ອ້າຍທຳຢູ່ບໍ່? ຈື່ຢູ່. ແບ່ງມືໃຫ້ລາວດູດນຳແນ່. ນວດໜ້າມາ. ເອີ ເພື່ອນ ເອົ້າ ຫວ່ານແລ້ວລະບໍ່ຍາຍເຂົ້າ? ຍັງ. ບໍ່ມີໄຫ້ພີ່ນ້ອງ ຄັນຈື່ໜ້ານະບໍ່ໄຫ້ ຄັນຄົນບໍ່ຈື່ໜ້ານະບໍ່ໃຫ້ອຸ້ມ ແມ່ນບໍ່ລູກ? ແມ່ນບໍ່? ແມ່ນບໍ່? ໂອ້ຍ ຄົນງາມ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  ຫຼານກໍຄືຈະມາງາມແທ້ ຄ່າດອງຊິບໍ່ຫຼາຍແສນບໍ່ລູກຫຼ້າ? ຄ່າດອງ 100 ລ້ານບໍ່? ຄ່າດອງ 100 ລ້ານ ແສນນີ້ເນາະ. ພຸ້ນ ພຸ້ນ ເຈົ້າຄືງາມແທ້ ເບິ່ງ ຍິ້ມໃສ່ ເຈົ້າຄືງາມແທ້ລູກ. ເພິ່ນ ເພິ່ນໃຫ້ ນີ້ບັກອ້ອຍ ບໍ່ໄດ້ໃຫ້ເພິ່ນ ບໍ່ໄດ້ ຄັນວ່າອັນນັ້ນເພິ່ນຫຼາຍ ເພິ່ນກໍຄຽດເດ້ ຮ້າຍເດ້. ຫາກະປ້ອນອັນ ຫາກະປ້ອນກ້ວຍບົດໃຫ້ ເອີ ກິນ ໃສ່ເຂົ້າ ບົດແຕ່ກ້ວຍ ລອງໃຫ້ກິນເບິ່ງ ກິນເສີຍ ກິນເສີຍ. ຄືວ່າເຂົາເຮັດໃສ່ຫຍັງ ໃສ່ເຂົ້າ ຕົ້ມໃສ່ເຂົ້າແລ້ວບົດ ມີແຕ່ກ້ວຍຂອງເຮົາ. ເອົາ ຂຽນເຂົ້າເບິ່ງເດີ ຂໍເຮົາແຕ່ກ້ວຍ ກັບໝາກອຶ ມາເລີຍ ໝາກອຶ ໃສ່ກັນ ໃສ່ກັນກໍໄດ້ ແຍກໆກັນກໍໄດ້. ຈົກທຳໄມ? ຢ່າຈົກປາກນັ້ນ ບໍ່ ເຂົາເຈົ້າລວມແຖວກັນມາເບິດແລ້ວ. ເຈົ້າອອກມາຫຍັງ? ຢາກກິນນົມ ຢາກນົມແລ້ວຈັກ ຢາກໄປຢູ່ເຮືອນພຸ້ນ ບໍ່ຫາກິນ ກິນບໍ່ລູກ ນົມລູກ. ພີ່ນ້ອງ ມາຖ້າຮັບເງິນເດືອນກັນເຕັມຢູ່. ບ້າ ມັນຈັບໄປບໍ່ ມັນຊິຫຼຸດ ມັນຈັບໃສ່ປາກມັນໄດ້. ຄັນແຂ້ວ ໄປ ໄປຍ່າງ ທັງກະແລັມມາແຕ່ບ້ານ. ມາເບິ່ງພໍ່ຄົວພີ່ນ້ອງ. ໂອ້ໂທ້ ເຮັດຫຍັງກິນນະ? ພໍ່ຄົວ ແກງເຫັດ ແກງເຫັດປວກ ແກງເຫັດປວກ. ສູດຄົນວຽງ ໃສ່ຜັກຕິວ ຜັກຕູ ຄືກັນນັ້ນລະ ກະດຽວແກງໃສ່ໝໍ້ ແກງໃສ່ໝໍ້. ເອີ ແກງເຫັດປວກນີ້ ກະຊິປົ່ນເຫັດໄຂ່. ເຫັດໄຂ່ກໍເກືອບເນົ່າບໍ? ໂອ້ ແມ່ນອີ່ຫຼີ. ໃສ່ຕູ້ເຢັນໄວ້ບໍ? ແມ່ນ ໃສ່ຕູ້ເຢັນ ບໍ່ທັນໄດ້ເຮັດກິນເດ້. ເກືອບເນົ່າກ່ອນ. ໝໍ້ຫຍັງຊະນີ້? ງອກເຊົ້ານີ້ເດ້. ເອີ ງອກເຊົ້າ ຕົ້ມຍຳເພິ່ນຫັ້ນລະ. ກຳລາຍໄປສອນເມື່ອກີ້ໄດ້ຢູ່. ຈັກ ໄດ້ ບໍ່ໄດ້ຕິ? ຮະ? ບໍ່ເຫັນໄດ້ມີຫຍັງ ບໍ່ໄດ້ຈັກໂຕເລີຍ. ເອີ ໃຫຍ່ເທົ່າດອກ. ຮວກມັນຍັງໂຕນ້ອຍພີ່ນ້ອງ. ແລະເຂົາເຈົ້າຍັງບໍ່ເອົາເນາະ ບໍ່ໄດ້ຫຍັງ ແຕ່ວ່າລະຮວກນະມີແລ້ວ ແຕ່ມັນຍັງນ້ອຍ. ພຸ້ນແຫຼະ ຝົນຕົກອີກລອບນີ້ ສອນແມ່ນມີລະ ໃຫຍ່ລະ. ມາກິນເຂົ້າແລງນຳກັນຕິ ຂ້ອຍເມືອມື້ນີ້. ບໍ່ ເມືອໃສ? ມາກິນເຂົ້າແລງນີ້ນະ. ເອີ ກິນເຂົ້າແລງນຳກັນກ່ອນ. ເມຍກໍເຮັດກັບເຂົ້າຖ້າຮຽບຮ້ອຍແລ້ວ. ເຮັດຫຍັງລະ? ເຮັດຫຍັງ? ເພິ່ນໄປຂຸດອັນແມງຂະນູນມາ. ເອີ ໄດ້ຫຼາຍຢູ່. ໄດ້ຫຼາຍເຕີບ ຂຸດແມງຂະນູນກັບຈີ່ລໍ່. ຂຸດຢູ່ໃສ? ແຖວນານີ້ ເປົ່າແປບພຸ້ນ. ແມ່ນ ມີພໍ່ຄົວປະຈຳນາແລ້ວພີ່ນ້ອງ. ເຮັດ ແຕ່ເມືອລະບໍ່ໄດ້ເຮັດຫຍັງ. ເຈົ້າໄປຫາເຫັດບໍ່? ເຈົ້າໄປຫຍັງ? ແມ່ນ ຈະໄປຫຼິ້ນບໍ່? ໄປຫາເຫັດ ໄປຫາຂຸດຈີ່ລໍ່ ນຳເຈຊີນະ ໄດ້ບໍ່? ບໍ່ໄດ້ ບໍ່ມີ. ໄປຫາເຫັດຢູ່ໃສ? ທີ່ຫ້ວຍແດງພຸ້ນ ຫ້ວຍໃຫຍ່ພຸ້ນ. ແມ່ນ ໄປຫາແຖວນັ້ນ. ບໍ່ເມື່ອຍບໍ່? ຍ່າງເລາະໄກ. ດຽວບໍ່ມີໂອກາດໄປ. ນີ້ມັນເອົ້າປະມານອັນ 4 ມື້ 3-4 ມື້ນີ້. 3 ມື້ຫຍັງ? ວັນພຸດອ້າຍກໍເມືອລະ. ວັນພຸດ ມື້ນີ້ວັນຫຍັງ? ມື້ນີ້ວັນສຸກ ອີກ 3 ມື້ 4 ມື້ອ້າຍກໍເມືອລະ. ນັ້ນແລ້ວ ອີກສອງ ວິດວັນເກີດເຈົ້າກໍໄປຫາເຫັດ. ເອີ ມັນຊິອອກຢູ່ອ້າຍ. ແມ່ນບໍ່? ຖ້າ 3-4 ມື້ນີ້ ດຽວຊິຊວນໄປ ດຽວຊິພາເລາະ. ເພາະວ່າມັນເອົ້າແຮງເດ້ ຄັນເອົ້າແນວນີ້ນະ ຄັນຝົນບໍ່ຕົກນີ້ ສະແດງ 3-4 ມື້ນີ້ອອກເຫັດແຕ່ເກົ່າ ບໍ່ເຄີຍພາດດອກ. ດຽວຊິພາໄປ ພາໄປ ພາໄປ. ດຽວພາເລາະ. ກຳລັງຮັບເງິນເດືອນກັນຢູ່ພີ່ນ້ອງເນາະ ພາລີດອອກມາຫາພໍ່ເຖົ້າແມ່ເຖົ້າ ພໍດີແລ້ວ ຫຼິ້ນແລ້ວຈັ່ງຊິພາເມືອເນາະ. ບັນຍາກາດຍາມແລງຢູ່ທົ່ງນາພີ່ນ້ອງເບິ່ງ ນ້ຳກໍມີແຕ່ໃນໄຮ່ນາພໍ່ເຖົ້າເລີນນີ້ແຫຼະ ກັບແມ່ເຖົ້າລຸນໜ້ອຍໜຶ່ງນີ້ແຫຼະພີ່ນ້ອງ. ນ້ຳກໍ ຕະກ້າເຮົາກໍຍັງບໍ່ທັນໄດ້ຕົກເນາະ ຍັງອີກເຫິງຢູ່ພຸ້ນນະ ຈັ່ງຊິຕົກ. ຖ້າອອກໃໝ່ ຖ້າສິ້ນເດືອນນີ້ພີ່ນ້ອງ ຈັ່ງຊິຕົກກ້າແມ່ເຖົ້າ ເຂົາເອີ້ນວ່າເດືອນ 6 ເນາະ ຈັ່ງຊິຕົກກ້າ. ປີນີ້ນະຊິຕົກແຕ່ໄຮ່ດຽວ ແຕ່ວ່າບອຍໄຖໄວ້ສອງໄຮ່ນະ ໄວ້ໃຫ້ພໍ່ເຖົ້າມີປູກຜັກບົ້ງພີ່ນ້ອງ ກັບໄຮ່ນີ້ໄຖໄວ້ຊື່ໆເນາະ ຊິຕົກແຕ່ໄຮ່ດຽວ ແລະເຫຼືອນັ້ນນະຕົກຢູ່ເທິງພຸ້ນເບິດເລີຍ ປ່ຽນເນາະ. ມັນຫຼົກຍາກກ້າໄຮ່ນີ້ ໄຮ່ລຸ່ມທີສອງ ນ້ຳມັນຫຼາຍແລ້ວມັນຫຼົກຍາກ ກໍເລີຍປ່ຽນໄປຕົກຢູ່ພຸ້ນເພີ່ມເນາະ. ອີກບໍ່ດົນກໍໄດ້ຕົກກ້າແລ້ວລະພີ່ນ້ອງເນາະ. ຊ່ວງນີ້ກໍເກັບແຮງໄວ້ລົງນາ ໄຄແຕ່ໝູກໍໄດ້ຂາຍແລ້ວ ຊິໄດ້ຍາກອີກທີກໍວັນທີ 10 ພຸ້ນລະ. ອັນນີ້ຕະກ້າແມ່ເຖົ້າລຸນພີ່ນ້ອງ ລະຫວ່ານແລ້ວລະ. ໃນຄອບຄົວກໍມີຍາດພີ່ນ້ອງນີ້ກໍມີແມ່ເຖົ້າແຫຼ້ຕົກມື້ເຊົ້ານີ້ພີ່ນ້ອງ ແລ້ວກໍພໍ່ເຖົ້າເລີນຕົກກ່ອນເນາະ ແລ້ວກໍແມ່ເຖົ້າລຸນຕົກ. ຍັງເຫຼືອແຕ່ຂອງເຮົາກັບແມ່ເຖົ້າລີນະພີ່ນ້ອງ ຍັງບໍ່ທັນຕົກເນາະ. ລາວຫາກະໄຖອັນຫຸດຕະກ້າໄວ້. ສຽງຂຽດຮ້ອງແອບໆຢູ່ພີ່ນ້ອງເນາະ. ຖ້າເອົາມາລາໄປສອນກະບໍ່ໄດ້ເລີຍພີ່ນ້ອງ ມັນມີແຕ່ລະຮວກຍັງນ້ອຍໆເອງເນາະ. ພຸ້ນແຫຼະ ຖ້າຝົນຕົກອີກລອບນີ້ ລະຮວກໃຫຍ່ແນ່ນອນພີ່ນ້ອງ. ດຽວບ່າວອອຍຊິພາໄປສອນເນາະ ຖ້າຝົນຕົກອີກລອບ. ບັນຍາກາດດີເນາະພີ່ນ້ອງ ຍາມຄ່ຳແລງມາຍາມນານີ້ມັນອາກາດສົດຊື່ນ ຝຸ່ນກໍບໍ່ມີເລີຍ ຫຼັງຈາກຝົນຕົກເນາະ. ດຽວມື້ອື່ນເຊົ້າບ່າວອອຍຊິພາໄປຫາເຫັດປວກແຕ່ເຊົ້າເນາະພີ່ນ້ອງ. ລໍລຸ້ນນຳກັນເດີວ່າຊິໄດ້ບໍ່ໄດ້ພີ່ນ້ອງ. ຈັ່ງໃດກໍຝາກເປັນກຳລັງໃຈໃຫ້ກັນແດ່ເນາະ ເນາະພີ່ນ້ອງ. ໂອເຄເນາະ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ມື້ອື່ນດຽວບ່າວອອຍຊິພາໄປຫາເດິກໆເນາະ. ໄປແລ້ວ ສະບາຍດີ.